ນ້ອງເດຍ ແລະ ບ່າວນ້ອຍອາສາໄປປົດລັອກແກ້ແດງໃຫ້ນ້ອງເດຍ. ນີ້ ເຫັນໄໝ ນີ້ ມັນຫຼັກຖານມັນເຊື່ອມໂຍງກັນໝົດແລ້ວ ຂະໜາດນີ້ແລ້ວນະຄັບ ທ່ານຜູ້ຊົມຄັບ. ນີ້ຄືກໍສະແດງວ່າບ່າວນ້ອຍຮັບຈ້າງ ແລະ ເປັນຜູ້ວາງແຜນທັງໝົດນະຄັບເນ່ຍ. ແລະ ບ່າວນ້ອຍໄດ້ທຳການໂອນເງິນສຳເລັດແລ້ວ ໂດຍເອົາໂອນເງິນຜ່ານບັນຊີຂອງຂວັນ ຂອງຂວັນ ເນ່ຍ ຂອງຂວັນ ກໍສະແດງວ່ານ້ອງຂວັນນະຮະ ຝາກເຖິງນ້ອງຂວັນນະ ຕິດຕໍ່ມານະຮະ ເພື່ອໄກ່ເກ່ຍນະຮະ ໄມ່ໃຊ່ນ້ອງຂວັນຈະ ງຽບນະ ຢ່າງຽບນະຄັບ ນ້ອງຂວັນຈະໂດນໄປດ້ວຍນະຄັບ ເປັນສົມຮູ້ຮ່ວມຄິດນະຄັບ. ອັນນີ້ເອົາຈິງນະຄັບ ເອົາຈິງໄໝ? ເອົາຈິງ. ວັນນີ້ພີ່ແຈ້ງຄວາມນ້ອງເລີຍນະ. ຄັບ. ນ້ອງທຳໄງຕໍ່ກັບບ່າວນ້ອຍ? ຜົມກໍໄປແຈ້ງຄວາມເໝືອນກັນ ເພາະວ່າ ເພື່ອ ຜົມກໍເສຍຫາຍເນາະ ແລະ ຈະແຈ້ງຄວາມຂໍ້ຫາອະໄລກັບບ່າວນ້ອຍ? ຂໍ້ຫາສໍ້ໂກງ ສໍ້ໂກງ ແລ້ວກໍເອົາຊື່ເຮົາອະໄປທຳໃນສິ່ງທີ່ຜິດເນາະ ແອບ ກັບສະບາຍດີ ສະຫວັດດີ FC ໄທລາວເບິດທຸກຄົນທຸກທ່ານເດີ. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເນາະ FC ເນາະ. ມື້ນີ້ກໍມາກ່ຽວເຂົ້າຢູ່ໄຮ່ຢູ່ນາຄືເກົ່າຄືເດີມພີ່ນ້ອງເອີຍ, ຈົນໜ້າກ້ຳດຳແຫຼະ ຊິວກໍຂຶ້ນຫຼາຍໆ ພີ່ນ້ອງເອີຍ. ບໍ່ໄດ້ເຫັນໜ້າເຫັນຕາກັນກະບໍ່ໄດ້ນານເນາະ ປະມານມື້ປາຍ. ມື້ນີ້ເນາະ ສາວຜູ້ໄທກໍມົວຕັ້ງແຕ່ກ່ຽວເຂົ້າພີ່ນ້ອງເອີຍ, ກ່ຽວເຂົ້າເນາະ ແລ້ວກະເຫັນແຕ່ FC ຢູ່ຝັ່ງໄທເນາະ ເພິ່ນສົ່ງຄລິບມາໃຫ້ສາວຜູ້ໄທເບິ່ງ. ສາວຜູ້ໄທນະກ່ຽວເຂົ້າຢູ່ເນາະ ກໍບໍ່ໄດ້ຮູ້ເລື່ອງລາວອີ່ຫຍັງ. ຄລິບອັນອ້າຍໂບເນາະ ຢູທູບເບີລາວເຮົານີ້ ອ້າຍໂບນີ້ກໍເປັນຢູທູບເບີຊື່ດັງຊື່ຄົນໜຶ່ງເນາະ ກໍເປັນຄົນທີ່ສາວຜູ້ໄທນັບຖື ແລ້ວກະເປັນອ້າຍຄົນໜຶ່ງເລີຍແຫຼະເນາະ. ຕອນສາວຜູ້ໄທໄປເມືອງໄທ ເພິ່ນກໍເປັນຄົນທີ່ພາສາວຜູ້ໄທໄປທ່ຽວ ໄປເບິ່ງສະຖານທີ່ທ່ອງທ່ຽວຕ່າງໆ ບໍ່ວ່າຈະໄປນັ່ງລົດໄຟ ໄປສະຖານທີ່ທີ່ແບບບໍ່ເຄີຍເຫັນຫັ້ນນະທຸກຄົນ ທີ່ຈະເລີນສວຍງາມຕານະ. ກໍແປວ່າເປັນໄກຄົນໜຶ່ງທີ່ພາສາວໆ ຢູທູບເບີ ຫຼືວ່າແຮງງານລາວທຸກຄົນເນາະ ທີ່ໄປເມືອງໄທໃໝ່ໆນີ້ເນາະທຸກຄົນ. ສາວຜູ້ໄທເຫັນຂ່າວເນາະ ຊ່ອງອ້າຍໂບຖືກແຈ້ງປິດຊ່ອງຫັ້ນນະ. ສາວຜູ້ໄທກໍໄດ້ຮັບຊົມເບິ່ງເນາະ ຖືວ່າຄລິບອັນນີ້ກໍຄືເປັນຄລິບທີ່ຜູ້ຄົນໃຫ້ຄວາມສົນໃຈຫຼາຍເນາະທຸກຄົນ ຄືແບບໃຫ້ຄວາມສົນໃຈຢ່າງຫຼາຍເລີຍແຫຼະເນາະ FC ທັງຝັ່ງໄທຝັ່ງລາວຕອນນີ້ ແລ້ວກະໃນວົງການຢູທູບນີ້ເນາະ ດັງສະໜັ່ນຫວັ່ນໄຫວເລີຍເນາະ ຕອນນີ້ທຸກຄົນ ວ່າຕອນນີ້ເພິ່ນກະໄດ້ສືບສວນເນາະ ສືບສວນສືບຫາເນາະ ວ່າໃຜເປັນຄົນທີ່ແຈ້ງລິຂະສິດປິດຊ່ອງເພິ່ນເນາະ. ມີອ້າຍໂບ ມີຫຼາຍໆຄົນເນາະ ທີ່ໂດນແຈ້ງປິດຊ່ອງເນາະ ມີຫຼາຍຄົນເນາະ ຢູທູບເບີລາວເຮົາຫຼາຍຄົນ ຊຶ່ງວ່າເປັນຄົນລາວດ້ວຍກັນເນາະ ທີ່ແບບເປັນຊ່ອງທີ່ແບບໃຫຍ່ແດ່ເນາະ ກໍວ່າໄດ້ ຜູ້ຕິດຕາມປະມານຫຼັກຫຼາຍແສນຢູ່ເນາະ. ເກີດຈາກຄວາມອີ່ຫຍັງກໍບໍ່ຮູ້ແຫຼະເນາະ ຄວາມໂລບມາກ ຫຼືວ່າຈັ່ງໃດກໍບໍ່ຮູ້ຄືກັນເນາະ. ຜູ້ຄົນເຮົາກໍຮູ້ໜ້າບໍ່ຮູ້ໃຈເນາະ. ຕອນນີ້ເພິ່ນກໍໄດ້ເຈີຫຼັກຖານມັດໂຕແລ້ວເນາະ ທັງແບບເຈົ້າຂອງອີເມວທີ່ໄປແຈ້ງລິຂະສິດ ແຈ້ງປິດຊ່ອງຂອງອ້າຍໂບເນາະ ເພິ່ນກໍໄດ້ອອກມາຊີ້ແຈງເນາະ ເຈົ້າຂອງອີເມວຫັ້ນນະ ຊີ້ແຈງວ່າເພິ່ນນີ້ບໍ່ໄດ້ເປັນຄົນເຮັດເນາະ ເພິ່ນວ່າບໍ່ໄດ້ເປັນຄົນເຮັດ ຊ່ອງນີ້ຄືແບບຈ້າງບ່າວນ້ອຍປາກເຊເຮັດເນາະ. ສາວຜູ້ໄທກໍໄດ້ຮັບຊົມຄລິບ ກໍເວົ້າໄປຕາມເລື່ອງລາວຂອງຄລິບເພິ່ນເນາະ ຖ້າວ່າເວົ້າຜິດພາດປະການໃດ ຕົກຫຼົ່ນອັນໃດກໍ FC ກໍຂໍໂທດຂໍອະໄພເດີເນາະ ແລ້ວກໍຝາກ FC ຄອມເມັນມາເພີ່ມເຕີມໄດ້ເນາະ ເພາະວ່າສາວຜູ້ໄທກະມົວແຕ່ກ່ຽວເຂົ້າແດ່ເນາະ ກໍບໍ່ທັນເຫດການເພິ່ນປານໃດເນາະ. ກະສາວຜູ້ໄທເຫັນແບບນີ້ກະ ຫືມ ວ່າເປັນອ້າຍໂບ ອ້າຍນ້ອຍນີ້ເນາະ ຄືຄົນທີ່ແບບຕອນສາວຜູ້ໄທຢູ່ໄທນີ້ ເພິ່ນກໍພາໄປຖ່າຍຄລິບ ພາໄປທ່ຽວ ໄປເບິ່ງຫັ້ນເບິ່ງນີ້ ຊົມສະຖານທີ່ທ່ອງທ່ຽວຕ່າງໆ ຂຶ້ນລົດໄຟ ໃຕ້ດິນບົນດິນເນາະ ກິນສຸກກິນດິບນຳກັນ ເພິ່ນກໍຄືວ່າຮັກແພງກັນດີເນາະ ອ້າຍນ້ອຍປາກເຊກັບອ້າຍໂບ ກັບເຂົາ ອ້າຍແຈັບ ອ້າຍຕົ້ນ ຫຼາຍໆຄົນກະເນາະ ບໍ່ຄິດວ່າອ້າຍນ້ອຍປາກເຊຊິເປັນຄົນແບບນີ້ເນາະທຸກຄົນ. ສາວຜູ້ໄທເຫັນແລ້ວແບບບໍ່ຢາກເຊື່ອໃນສາຍຕາ ບໍ່ຢາກເຊື່ອໃນຫູທີ່ໄດ້ຍິນເລີຍທຸກຄົນ ວ່າອ້າຍນ້ອຍປາກເຊຊິເປັນຄົນແບບນີ້ເນາະ ໄປແຈ້ງ ແບບວ່າເອົາອີເມວຂອງຄົນອື່ນໄປທຳລາຍຄົນອື່ນເນາະ ຢູທູບເບີດ້ວຍກັນ ຄົນລາວດ້ວຍກັນກໍຍັງເຮັດກັນໄດ້ຂະໜາດນີ້ເນາະທຸກຄົນ. ຕອນນີ້ກໍຢູ່ນາກໍລົມເຢັນໆເນາະ ສາວຜູ້ໄທກໍຊິພາ FC ໄປເບິ່ງເນາະ ຫຼັກຖານມັດຕົວ ຫຼັກຖານຈາກເຈົ້າຂອງຊ່ອງ ອັນອ້າຍລຳມາບ່າວລາວເນາະ ເພິ່ນກະໄດ້ອອກມາສະແດງຄວາມບໍລິສຸດໃຈຂອງເພິ່ນເນາະ ວ່າເພິ່ນນີ້ບໍ່ໄດ້ເປັນຄົນທຳ ບໍ່ໄດ້ເປັນຄົນແຈ້ງປິດຊ່ອງໃຜໆເນາະ ບໍ່ໄດ້ແບບລຽກເງິນຈາກໃຜເນາະ. ຄືສະໜັ່ນຫວັ່ນໄຫວເລີຍທຸກຄົນ ວົງການຢູທູບລາວເຮົາເນາະ ເພາະວ່າແຈ້ງປິດຊ່ອງແລ້ວກະລີດໄຖເອົາເງິນນຳເນາະ ຂູ່ເອົາເງິນນຳ ຄູ່ລະ 3 ລ້ານ 4 ລ້ານກໍມີເນາະ ແລະ ລີດໄຖນຳອ້າຍໂບອີກ 30,000 ບາດເນາະທຸກຄົນ. ໄປເບິ່ງນຳກັນເນາະ ເພິ່ນໄດ້ຫຼັກຖານເດັດ ຫຼັກຖານມັດຕົວຂອງບ່າວນ້ອຍແລ້ວຕອນນີ້ເນາະທຸກຄົນເນາະ ໄປຮັບຊົມພ້ອມໆກັນນີ້ເນາະ. ຕົວນີ້ເປັນຫຼັກຖານທີ່ບ່າວນ້ອຍໂອນເງິນຊື້ຊ່ອງนะครับ ແລ້ວໂອນເປັນບັນຊີໃຄ? ຕົວນີ້ເປັນບັນຊີບ່າວນ້ອຍເອງນະຄັບ ໃນ ນ້ອງໃນ ບ່າວນ້ອຍ ບ່າວລາວ ນ້ອຍ ນ້ອຍ ພູວົງສາ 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 ໃນ ພູວົງສາ ມິສເຕີໃນ ເຮົາມີພາສປອດຂອງບ່າວນ້ອຍດ້ວຍນະຄັບ ນະຄັບ ແລ້ວໃຫ້ນ້ອງເລົ່າຕໍ່ ເນາະ ແລ້ວກໍບ່າວນ້ອຍກໍເປັນຄົນຊື້ຊ່ອງນີ້ໄປນະຄັບຜົມເນາະ ຕອນແລກບ່າວລຳກໍເອະໃຈເໝືອນກັນວ່າ ໃນເມື່ອເຂົ້າຊ່ອງໄມ່ໄດ້ ໃນເມື່ອຂໍ້ມູນໂດນແຮັກ ບ່າວນ້ອຍຈະເອົາຊ່ອງນີ້ໄປທຳໄມ ແລ້ວບ່າວນ້ອຍເຂົ້າໄປໄດ້ຍັງໄງ ນະຄັບ ເນາະ ຄືບ່າວລຳກໍເອະໃຈນະຄັບ ແຕ່ວ່າບ່າວລຳກໍໄມ່ໄດ້ພູດນະ ບ່າວລຳກໍ ຫຼັງຈາກນັ້ນບ່າວນ້ອຍກໍດີດອອກ ບ່າວລຳກໍເຂົ້າຊ່ອງໄມ່ໄດ້ ກໍຄືຂະຫຍາຍຄວາມນິດໜຶ່ງຄັບທຸກຄົນ ກໍຄືຕົງເນີ້ຍກໍຄື ຄັບ ຊ່ອງໃນເມື່ອໂດນແຮັກເສັດແລ້ວເນີ້ຍ ຄື ຊ່ອງໂດນແຮັກ ໂດຍການດູແລຂອງບ່າວນ້ອຍ ແຕ່ວ່າໂດນແຮັກ ທີນີ້ພໍເຂົ້າໄມ່ໄດ້ ແຕ່ກັບຢາກຊື້ຄືນ ຂໍລະຫັດຈາກນ້ອງເຂົາ ນີ້ນັ້ນໝາຍຄວາມວ່າ ທຸກຄົນຕ້ອງເຂົ້າໃຈແລ້ວວ່ານີ້ໄມ່ໃຊ່ການໂດນແຮັກ ນີ້ຄືການຫຼອກໃຫ້ບ່າວລຳຂາຍຊ່ອງຄືນໃຫ້ເຂົາ ເຂົາຈະໄດ້ເອົາຊ່ອງນີ້ໄປໃຊ້ໃນທາງທີ່ຜິດແລ້ວລະ ຫຼືວ່າດ້ວຍຈຸດປະສົງໃດຂອງເຂົາກໍແລ້ວແຕ່ ດຽວນະ ແລ້ວບ່າວເປີ້ນຄິດວ່າໄງ? ຄິດວ່າການທີ່ຊື້ຊ່ອງກັບນີ້ໃຊ່ໄໝ? ໃຊ່ ເພາະວ່ານີ້ເປັນການວາງແຜນຂອງເຂົາ ເພື່ອຈະເອົາຊ່ອງນີ້ນີ້ໄປເປັນຜົນປະໂຫຍດຂອງຕົວເອງ ແນ່ນອນເນາະ. ແລ້ວບ່າວຕູຄິດວ່າຊ່ອງລຳມາບ່າວລາວມີສ່ວນກ່ຽວຂ້ອງກັບບ່າວນ້ອຍໄໝຕອນນີ້ ອີເມວນີ້? ກໍຄືຕອນນີ້ນ້ອງອອກມາບໍລິສຸດໃຈແລ້ວນະ ແຕ່ວ່າຕອນແລກກໍໄມ່ເຊື່ອວ່າຈະເປັນນ້ອງທີ່ເປັນຊື່ຂອງນ້ອງ ຄັບຜົມ ຕອນນີ້ນ້ອງອອກມາຢືນຢັນແລ້ວນະ ຄືຕອນນີ້ຊ່ອງ ຫຼືວ່າອີເມວລຳມາບ່າວລາວເນີ້ຍ ມີສ່ວນກ່ຽວຂ້ອງກັບບ່າວນ້ອຍແລ້ວນະ ຄັບ ບ່າວນ້ອຍມີສ່ວນຮູ້ເຫັນກັບລຳມາບ່າວລາວແລ້ວ ໃຊ່ ແລ້ວຕອນນີ້ພີ່ຈະເລົ່າຕໍ່ກ່ອນນະ ຄັບ ເຫດເກີດກ່ອນນະ ຄືພີ່ນີ້ຄືເຫດເກີດເມື່ອວັນພະຫັດນະ ວັນທີ 2 ຕຸລາຄົມ ເວລາ 18 ນາລິກາ ຄັບ 23 ນ. ລຳມາບ່າວລາວນີ້ໄດ້ແຈ້ງເຕືອນລິຂະສິດທີ່ມານະ ເຫັນໄໝນີ້ ໜູອ່ານນີ້ ເຫັນໄໝນີ້ ນະ ໂບໂຊລາສຽງແຄນລາວ ຄຸນລະເມີດ ເຫັນໄໝນີ້ ນີ້ຄັບ ອີເມວ ຄັບ ລຳມາບ່າວລາວ ແລະ ຕົງກັນກັບບັດແຮງງານຂອງນ້ອງ ໃຊ່ ຕົງກັນເລີຍຄັບ ຕົງກັນເລີຍຄັບ ນະຄັບ ຕົງກັນກັບທີ່ບ່າວນ້ອຍ ບ່າວນ້ອຍສະໝັກໃຫ້ ບ່າວນ້ອຍສະໝັກໃຫ້ ຕົງກັນ ສະໝັກໃຫ້ບ່າວລຳມາຄົນນີ້ ຄັບ ນັ້ນສະແດງວ່າ ເປັນອີເມວເກົ່າທີ່ ນັ້ນສະແດງວ່າເນາະ ນັ້ນສະແດງວ່າລຳມາບ່າວລາວນີ້ໄປແຮັກ ໄປກົດລາຍງານບ່າວໂບ ກົດລາຍງານບ່າວແບรี่ ກົດລາຍງານບ່າວບຸນຍຸ ກົດລາຍງານນ້ອງເດຍ ແລະ ບ່າວນ້ອຍອາສາໄປປົດລັອກແກ້ແດງໃຫ້ນ້ອງເດຍ. ອ້າວ ນີ້ ນີ້ ເຫັນໄໝນີ້ ນີ້ມັນຫຼັກຖານມັນເຊື່ອມໂຍງກັນໝົດແລ້ວ ຂະໜາດນີ້ແລ້ວນະຄັບທ່ານຜູ້ຊົມຄັບ. ນີ້ຄືກໍສະແດງວ່າບ່າວນ້ອຍຮັບຈ້າງ ແລະ ເປັນຜູ້ວາງແຜນທັງໝົດນະຄັບນີ້ ໃຊ່ ແລະ ບ່າວນ້ອຍໄດ້ທຳການໂອນເງິນສຳເລັດແລ້ວ ໂດຍເອົາໂອນເງິນຜ່ານບັນຊີຂອງຂວັນ ຂອງຂວັນ ເມຍເຂົາ ນະ ຂອງຂວັນ ກໍສະແດງວ່ານ້ອງຂວັນນະຮະ ຝາກເຖິງນ້ອງຂວັນນະຮະ ຕິດຕໍ່ມານະຮະ ເພື່ອໄກ່ເກ່ຍນະຮະ ໄມ່ໃຊ່ນ້ອງຂວັນຈະ ງຽບນະ ຢ່າງຽບນະ ນ້ອງຂວັນຈະໂດນໄປດ້ວຍນະຄັບ ເປັນສົມຮູ້ຮ່ວມຄິດນະຄັບ. ອັນນີ້ເອົາຈິງນະຄັບ ເອົາຈິງໄໝ? ເອົາຈິງ ວັນນີ້ພີ່ແຈ້ງຄວາມນ້ອງເລີຍນະ ຄັບ ນ້ອງທຳໄງຕໍ່ກັບບ່າວນ້ອຍ? ຜົມກໍໄປແຈ້ງຄວາມເໝືອນກັນ ເພາະວ່າ ເພື່ອ ຜົມກໍເສຍຫາຍເນາະ ແລະ ຈະແຈ້ງຄວາມວ່າຂໍ້ຫາໃດກັບບ່າວນ້ອຍ? ຂໍ້ຫາສໍ້ໂກງ ສໍ້ໂກງ ແລ້ວກໍ ເອົາ ຊື່ເຮົາອະໄປທຳໃນສິ່ງທີ່ຜິດເນາະ ແອບອ້າງ ໄປແອບອ້າງ ເກີດຄວາມເສຍຫາຍ ອັນນີ້ກໍເໝືອນກັນນະຮະ ສໍ້ໂກງນະຮະ ຫຼາຍໆຢ່າງ ຄຸນໂດນຂໍ້ຫາໜັກແນ່ນອນ ຄືສະຫຼຸບວັນນີ້ເຮົາແຈ້ງຄວາມນະຄັບ ຄັບ ເພາະວ່າມີ FC ຫຼາຍຄົນເນີ້ຍລໍຄຳຕອບນີ້ຢູ່ແລ້ວວ່າພວກຄຸນມາພູດທຳໄມ ມີບ່າວຕູນະຮະ ແລ້ວກໍມີຈານເປີ້ນ ຫຼັງຈາກທີ່ຮັບຊົມຄລິບໄດ້ຈົບໄປແລ້ວເນາະທຸກຄົນ ຄືແບບຫຼັກຖານເນາະ ເພິ່ນ ອ້າຍໂບ ແລ້ວກະອ້າຍລຳມາບ່າວລາວ ເພິ່ນກໍໄດ້ອອກມາສະແດງຄວາມບໍລິສຸດໃຈແລ້ວເນາະ ຫຼັກຖານທຸກຢ່າງມີຄົບທຸກຢ່າງເນາະວ່າ ອ້າຍລຳມາບ່າວລາວເພິ່ນກະຊິໄປແຈ້ງຄວາມຄືກັນເນາະ ອ້າຍໂບເພິ່ນກະໄປແຈ້ງຄວາມ ແຈ້ງຄວາມວ່າອ້າຍລຳມາບ່າວລາວນີ້ໄປແຈ້ງປິດຊ່ອງ ໄປແຈ້ງລິຂະສິດເນາະ ແຕ່ບັດນີ້ອ້າຍລຳມາບ່າວລາວເພິ່ນກະໄດ້ອອກມາຊີ້ແຈງແລ້ວວ່າເພິ່ນບໍ່ໄດ້ເປັນຄົນທຳເນາະ ເຊິ່ງອ້າຍນ້ອຍປາກເຊນັ້ນເອົາຊ່ອງຂອງເພິ່ນ ເອົາອີເມວຂອງເພິ່ນເນາະ ມີການຊື້ຂາຍ ຢາກຊື້ຂາຍກັນເນາະ ແຕ່ວ່າເພິ່ນບໍ່ຂາຍໄປແລ້ວ ແລ້ວຂໍ້ມູນເພິ່ນໂດນແຮັກເນາະ ແລ້ວບ່າວນ້ອຍປາກເຊພັດ ໃນເວລາດຽວກັນນັ້ນ ບ່າວນ້ອຍປາກເຊພັດເອົາໄປເຂົ້າໄດ້ເນາະ ອັນນີ້ຄືຫຼັກຖານມັດຕົວຂອງອ້າຍນ້ອຍໄດ້ຢ່າງແບບໜັກແໜ້ນເລີຍແຫຼະທຸກຄົນເນາະ ອ້າຍນ້ອຍປາກເຊເພິ່ນຊິວ່າຈັ່ງໃດ ອອກມາຊີ້ແຈງຈັ່ງໃດກໍບໍ່ເຫັນອອກມາເນາະທຸກຄົນເນາະ ກະເປັນຫຍັງຄືແບບ ຄືບໍ່ຮັກກັນເນາະ ແບບວ່າຄົນລາວດ້ວຍກັນເນາະ ເປັນເພື່ອນແທ້ໆກັນແທ້ໆເລີຍ ສາວຜູ້ໄທກໍໄປຖ່າຍຄລິບ ໄປທ່ຽວໄປໃສກັບເຂົາອ້າຍນ້ອຍປາກເຊ ກັບເຂົາອ້າຍໂບ ກັບຫຼາຍຄົນເນາະ ບໍ່ຄິດວ່າອ້າຍນ້ອຍຊິເປັນຄົນແບບນີ້ເນາະ ໃຜໆກໍຄືວ່າງຶດຫຼາຍເນາະ ຖືວ່າເປັນມິດສາຊີບເລີຍກໍວ່າໄດ້ແລ້ວເນາະ ທຳແບບນີ້ເນາະທຸກຄົນ ເຮັດໃຫ້ຄົນອື່ນເສື່ອມເສຍ ແລ້ວກະຫຍັງ ເພື່ອນແທ້ໆ ຫຼືເພື່ອນກິນສຸກກິນດິບນຳກັນ ໄປທ່ຽວໄປໃສ ໄປທຳຄອນເທັນດ້ວຍກັນເນາະ ກະຕອນນີ້ເພິ່ນກະໄດ້ອອກມາຊີ້ແຈງລຽບຮ້ອຍແລ້ວ ເອົາ ອີກໜັກໄປກວ່ານັ້ນຄືອ້າຍລຳມາບ່າວລາວຜູ້ທີ່ໂດນແອບອ້າງເນາະ ຄືແອບອ້າງວ່າເປັນເຈົ້າຂອງຊ່ອງ ໄປແຈ້ງລິຂະສິດຄົນໂນ້ນຄົນນີ້ ໄປລຽກເງິນນຳຄົນໂນ້ນຄົນນີ້ເນາະ ເພິ່ນກະຊິໄດ້ໄປແຈ້ງຄວາມເອົາຜິດອ້າຍນ້ອຍຄືກັນເນາະທຸກຄົນ ໃນຂໍ້ຫາທີ່ວ່າເອົາຊື່ ເອົາອີເມວຂອງເພິ່ນນີ້ໄປແອບອ້າງ ໄປທຳລາຍຜູ້ອື່ນເນາະ ໄປເຮັດແນວໃນທາງບໍ່ດີເນາະທຸກຄົນ ກະສຳລັບຄລິບນີ້ເນາະ ສາວຜູ້ໄທກະຊິຂໍຈົບໄວ້ພຽງເທົ່ານີ້ເດີ FC ເດີເນາະ ຄລິບນີ້ກໍຄືແບບວ່າຫຼັກຖານມັດຕົວອ້າຍນ້ອຍຄັກຂະໜາດເນາະ ອ້າຍນ້ອຍເພິ່ນຊິເຮັດຈັ່ງໃດເນາະ ໂດນແຈ້ງເນາະ ຖ້າວ່າເຂົ້າມາໄທກໍຄືຊິເຂົ້າບໍ່ໄດ້ແລ້ວເນາະ ກໍຊິມີໝາຍຈັບ ແຕ່ວ່າໄດ້ຍິນອ້າຍໂບເພິ່ນກໍເວົ້າວ່າຢູ່ຝັ່ງລາວເພິ່ນກໍຊິໄປແຈ້ງຄືກັນເນາະ ໄປແຈ້ງຄວາມເຊັ່ນກັນເນາະ. ເອົາ ສຳລັບຄລິບນີ້ກໍຝາກຂອບຄຸນກົດໄລ ກົດແຊ ກົດຕິດຕາມເປັນກຳລັງໃຈໃຫ້ສາວຜູ້ໄທແດ່ເດີຄ່ະ FC ເນາະ ຂອບຄຸນຫຼາຍໆເດີ ຝາກຕິດຕາມຄລິບໜ້າເນາະ ຂອບຄຸນຫຼາຍໆ ໄປກ່ຽວເຂົ້າກ່ອນທຸກຄົນ ພົບກັນຄລິບໜ້າເດີ.